ܫܠܝܚܐ دقيقة، ܡܫܪܝ. ܟܬܒܐ ܝܠܗ ܟܬܒܐ ܩܕܝܫܐ، ܝܠܗ ܟܬܒܐ ܩܕܝܫܐ، ܐܣܚܚܐ ܡܓܘܕܝܐ، ܝܥܢܝ ܐܘ ܪܒܐ ܪܢܕܐ ܝܠܗ. 217 ܩܪܝ ܗܕܝܐ ܩܣܡܐ ܓܢܝ ܘܩܣܡܐ ܓܢܝ ܒܒܝ ܝܡܝ. ܐܢܐ ܟܐ ܡܗܝܪ، ܐܢܐ ܟܐ ܡܗܝܪ ܓܢܝ. ܡܢܕܝ ܩܪܢ ܫܡܝܟܘܢ ܚܕ ܐܠܦ ܫܩܠܝܬܘܢ، ܚܕ ܫܩܠܝܬܘܢ ܘܚܕ ܓܝܦ، ܕܫܢܐ. ܘܚܕ ܟܬܒܐ ܫܝ. ܡܢ ܫܝܦܐ. ܣܬܘ ܒܬܝ، ܣܬܘ. ܨܠܝܒܘ ܗܘܝܐ. ܝܠܗ ܓܘܠܐ ܠܐܟܐ. ܦܪܣܝܐ. ܦܪܣܝܐ ܓܠܝܢܐ. ܫܪܪܐ، ܐܦ ܫܪܪܐ ܟܐܢܐ ܝܠܗ ܠܐܟܐ. ܡܪܝܡ ܫܝܦܐ. ܒܝܬ ܐܝܠ ܫܡܥܘܢ. ܡܪܝܡ ܫܡܥܘܢ. ܒܝܘܠܐ ܫܡܥܘܢ. ܐܚܪܝܐ. ܐܦ ܗܠܢܐ ܝܠܗ ܠܐܟܐ. ܬܝܬܐ ܫܡܥܘܢ. ܐܦ ܟܐܢܐ ܓܠܝܢܐ ܝܠܗ ܠܐܟܐ. ܐܝܢܪ ܐܫܬܢ. ܒܝܐ ܗܠܦܐ. ܗܠܦܐ. ܠܐ، ܠܐ، ܒܝܐ ܗܠܦܐ. ܐܢܐ ܙܥܘܪ̈ܐ. ܢܬܢܝܐ. ܩܘܡܘ ܠܐܩܠܝܟܘܢ. ܕܦܬܪܝܟܘܢ ܕܒܩܘ ܠܗ ورقة. ܥܒܕܐ ܢܬܢܝܐ ܘܓܝܘܪܓܝܣ. ܩܘܡܘ. ܠܐ ܡܪܘܢܐ. ܠܐ، ܐܚܬܘܢ ܬܘܡܘ، ܬܘܡܘ. ܬܘܡܘ. ܝܠܐ. ܥܒܕܐ. ܠܐ. ܝܠܐ، ܚܕ. ܬܪܬܝ. ܠܐ، ܠܐ. ܐܘܟܝ، ܐܘܐ ܚܕ. ܚܕ. ܚܝܠܐ ܕܗܘ ܐܠܗܐ، ܐܢ ܐܠܗܐ ܝܠܝ ܚܝܠܐ ܘܚܘܠܡܢܐ. ܬܪܬܝ. ܐܢܐ ܐܘ ܫܘܠܐ ܗܪ ܟܠܢ. ܘܐܚܬܘܢ ܡܛܠܒܐ ܡܢܝܟܘܢ ܡܗܝܪܝܬܘܢ ܠܝ، ܚܕ ܐܢܐ ܕܡܢܝܟܘܢ ܚܕ ܡܢܕܝ ܗܕܟܐ ܡܗܝܪܝܬܘܢ ܠܝ. ܘܙܒܢܝܬܘܢ ܐܡܢܐ ܕܫܢܐ ܛܝܢܐ ܒܓܓܪܐ ܛܡܚܕܝܬܘܢ ܠܝ. ܘܐܢܐ ܪܒܐ ܝܘܡܢ̈ܐ ܐܬܝܢܝ ܐܘ ܕܘܝܪܐ، ܐܟܐ ܡܠܦܠܝ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܡܨܝܕܝܢ ܕܐܟܝ ܝܠܗ ܐܚܪ̈ܢܐ ܐܚܢܝ. ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܘܒܣܡܐ ܓܢܝܟܘܢ. ܒܣܡܐ ܓܢܝܟܘܢ. 2017 ܗܕܝܐ ܐܚܬܘܢ ܝܠܝܬܘܢ ܠܐܟܐ ܐܕܝܐ ܝܘܡܐ، ܝܥܢܝ ܐܕܝܐ ܫܒܬܐ، ܬܪܝ ܓܗ̈ܐ ܫܒܬܐ ܝܠܝܬܘܢ ܠܐܟܐ ܘܗܕܝܐ. ܘܐܕܝ ܫܝ ܡܢ 23 ܒܝܪܚܐ ܕ5 ܗܕܝܐ، ܐܘܪܚܐ ܕFacebook ܝܘܚ ܡܠܘܦܐ ܠܗܝ. ܐܚܬܘܢ ܒܝܕܐ ܘܡܠܘܦܐ ܠܗܝ ܘܡܚܙܘܝܐ ܠܗܝ ܘܐܢ ܕܪ̈ܣܢܐ ܕܝܢ ܒܩܪܝܐ ܠܗܝ ܘܕܘ